ະບາຍດີຕອນສວຍຈ້າພີ່ນ້ອງຈ້າ ສະບາຍດີເບິດສູ່ຜູ້ສູ່ຄົນເດີຈ້າພີ່ນ້ອງ. ສະບາຍດີກັນອີກແລ້ວ ຂຶ້ນມາແຕ່ຫ້ວຍແຕ່ສວນແລ້ວພີ່ນ້ອງ. ປ້າບົວກໍຊິໄປທຳພາລະກິດໜ້ອຍໜຶ່ງຈ້າ ໄປເປັນຕົວແທນຂອງອັນ ແມ່ນ້ອງຟ້າຈ້າ ແລ້ວກະພີ່ສາວຄົນໂຕ ແລ້ວກະນ້ອງຊາຍຂອງປ້າບົວ ທີ່ທຳງານຢູ່ໄທພີ່ນ້ອງ ແລ້ວກະມີເພື່ອນເພິ່ນອີກຄົນໜຶ່ງ ລວມກັນສີ່ຄົນ ຝາກເງິນມາທຳບຸນຈ້າພີ່ນ້ອງ ທຳບຸນຖົມເດີ່ນວັດ ຖົມດິນວັດ ຢູ່ໃນອັນວັດບ້ານໃນນັ້ນແຫຼະຈ້າພີ່ນ້ອງ. ແຕ່ວ່າເພິ່ນກະຖົມກັນແລ້ວຮຽບຮ້ອຍແລ້ວຈ້າ ເງິນມາຊ້າໄປໜ້ອຍໜຶ່ງ ແຕ່ກະຊິເອົາເງິນໄປມອບໃຫ້ເພິ່ນເນາະພີ່ນ້ອງ. ເພິ່ນກະຊິສ້າງທຳບຸນກັນຕໍ່ໄປ ໂທຫາພໍ່ບ້ານເພິ່ນລະ ເພິ່ນວ່າເພິ່ນຊິເຮັດກຳແພງຕໍ່ ໃຫ້ເຮັດບຸນຫາລາຍໄດ້ສົມທົບທຶນກັນນີ້ແຫຼະ ວັນທີ 24 ເດ້ພີ່ນ້ອງ ພໍດີເລີຍ. ປ້າບົວກະຊິໄປລວມຍອດກັບເພິ່ນເນາະ ສ້າງກຳແພງວັດຕໍ່ ເພາະວ່າເພິ່ນຖົມດິນອອກໄປແລ້ວກະໄດ້ທຸບກຳແພງວັດເນາະ ເພິ່ນກະຊິເຮັດຕໍ່ອອກໄປ ເອົາລອບບໍລິເວນທີ່ເພິ່ນຖົມດິນຫັ້ນແຫຼະພີ່ນ້ອງ. ປົກກະຕິແລ້ວເນາະ ກະເປັນຕົວແທນ ເອົາເງິນໄປມອບໃຫ້ພໍ່ບ້ານຈ້າພີ່ນ້ອງ. ມີຄຸນອີ່ຫຍັງ ຄຸນອະໄລນາ ປ້າບົວກະອ່ານຕົວໄທແຮງກະບໍ່ຄ່ອຍເກັ່ງເນາະພີ່ນ້ອງ. ຖ້າອັນຜິດພາດອັນໃດກະ ຊື່ບໍ່ຖືກກະຍໍມືສາທຸເອົາເດີຈ້າ. ມີຄຸນ ນະຕະພັດເນາະ ນະຕະພັດ ຂະນຸດເຄີ ແມ່ນບໍ່ຈ້າ? ນະຕະພັດ ຂະນຸດເຄີ ເພິ່ນກະລວມມາທຳບຸນມາ 300 ບາດເນາະພີ່ນ້ອງເນາະ. ປ້າບົວກະຊິໄປມອບເພິ່ນເລີຍ. ຈັ່ງໃດຊື່ບໍ່ຖືກຈັ່ງໃດກະຍໍມືສາທຸເອົາເດີ ຄຸນນະຕະພັດ ຂະນຸດເຄີ. ສ່ວນແມ່ນ້ອງຟ້າ ນ້ອງຊາຍປ້າບົວ ໜ້າຈະຮູ້ຈັກກັນດີເນາະ. ໄປ ຕາມປ້າບົວໄປທີ່ພໍ່ບ້ານຈ້າພີ່ນ້ອງ ເພາະວ່າປ້າບົວໂທຫາເພິ່ນ ເພິ່ນວ່າເພິ່ນມີກິດຈະກຳກິນປາກັນຢູ່ໃນຫົວຂົວພໍດີເລີຍ ບໍ່ໄກ. ປ້າບົວກະຊິລົງໄປມອບເພິ່ນໃນນີ້ເລີຍເນາະ ຊິກັບມາເຮັດວຽກເຮັດງານປ້າບົວຕໍ່. ໄປພີ່ນ້ອງ ຕາມປ້າບົວໄປຈ້າ. ນຳທາງໂດຍລຸງພອນຈ້າ ໄປຫາພໍ່ບ້ານກັນຈ້າພີ່ນ້ອງ ໄປມອບເງິນທຳບຸນໃຫ້ເພິ່ນຈ້າ. ໄປ ມາຮອດແລ້ວພີ່ນ້ອງ ເພິ່ນຊຸມນຸມກັນກິນປາຢູ່ນີ້ພີ່ນ້ອງ ດູດປາ ດູດໜອງ. ໄດ້ຫຼາຍບໍ່? ໄດ້ຫຼາຍບໍ່ປານະ? ຍັງບໍ່ທັນໄດ້ເຫັນປາ. ເອົ້າ ຄືວ່າດູດແຕ່ເມື່ອວານນີ້. ໂອ້ ປີ້ງປາ ຜິງໄຟປີ້ງປາ ມັນກໍແຊບໂລດແລ້ວເນາະ. ສຸດຍອດ ສຸດຍອດເດ້. ພໍ່ບ້ານກໍຢູ່ໃນນີ້ຕົວນີ້ນະ ມອບຢູ່ນີ້ໂລດແຫຼະເນາະ. ແລ້ວກໍປ້າບົວກໍຊິໄປຖ່າຍເດີ່ນນັ້ນໂລດ. ພາວໄປທາງໃໝ່ເພາະ ໄປທາງໃດ? ຮະ? ຊິພາວໄປທາງໃດ? ໄປແດ່ ຢາກໄປເບິ່ງເດີ່ນໜ້ອຍໜຶ່ງນີ້ ໝ່ອງຖົມນະ. ໄປບໍ່? ເດີ່ນມັນກໍເຕີດ. ຮະ? ເດີ່ນມັນກໍເຕີດ ມັນກໍເຕີດຢູ່ແລ້ວ. ຖົມແລ້ວລະເນາະ ແລ້ວກໍເຮັດອັນກຳແພງຕໍ່ບໍ່? ຍັງ ມັນ ກໍມີທຶນເຮັດຕໍ່ແລ້ວ ມັນກະທຶນເຮົານີ້ແຫຼະ ມັນບໍ່ມີຫຼາຍ. ກໍນັ້ນແຫຼະ ກະເບິດຫຼາຍກະຫາໄວ້ອີກສາກ່ອນ ເນາະ ສະສົມໄວ້ ສະສົມທຶນໄປເລື້ອຍເນາະ. ພໍແລ້ວກໍເຮັດຕໍ່ ກໍເຮັດ. ແນວນັ້ນແຫຼະ ແນວມັນ ໄດ້ໜ້ອຍກໍເຮັດໜ້ອຍ ຫຼາຍກໍເຮັດແຫຼະ. ໂອ້ ເງິນເຮົາມັນກໍບໍ່ຫຼາຍ ຖົມມານີ້ກໍເບິດຢູ່ ກະເຮັດທາງກໍເບິດຢູ່ເກືອບແສນແຫຼະ. ຖົມດິນແລ້ວກໍ 78,000. ພໍ່ບ້ານ ພໍ່ບ້ານບ້ານນາບົວ ພໍ່ບ້ານບ້ານປ້າບົວຈ້າເນາະ. ເງິນກໍມາຊ້າ ວ່າຊິມາຖົມ ສົມທົບຖົມດິນນັ້ນແຫຼະ ແຕ່ວ່າບໍ່ທັນ ທາງໃນ ບໍ່ໄດ້ອຶດແຕ່ແນວຢາກເຮັດ ທັງນອກທັງໃນວັດເນາະ ຫຼາຍ ແນວຢາກເຮັດ ວັດເຮົາກໍຍັງບໍ່ທັນໄດ້ອັນນັ້ນປານໃດເນາະ ຂີ້ລິງ ຜັກກາດຫອມ ມັນຄົນມັນດູຊິ ທັງນອກກໍຢາກເຮັດ ທັງໃນກໍຢາກເຮັດ ໂດຍ ຈັ່ງວ່າຄ່ອຍເຮັດໄປເທື່ອລະເລັກລະນ້ອຍ ໄດ້ໜ້ອຍກໍເຮັດໜ້ອຍ ໄດ້ຫຼາຍກໍເຮັດຫຼາຍ ແລ້ວປ້າບົວກໍຊິມອບເງິນເພິ່ນເລີຍລະຈ້ະພີ່ນ້ອງ ໃຊ້ລູກຫຼານບ້ານເຮົາແຫຼະ ປະກອບສ່ວນ ແມ່ນ ລູກຫຼານໃນບ້ານເຮົານີ້ແຫຼະຝາກມາ ແຕ່ວ່າມາຊ້າໄປໜ້ອຍໜຶ່ງ ສ່ວນລູກຫຼານແຫຼະ ອາໄສແຕ່ໃນບ້ານມັນກໍບໍ່ໄດ້ຫຼາຍ 50-60 ຫຼັງຄານີ້ມັນຊິໄດ້ຫຼາຍປານໃດ ແມ່ນແລ້ວເນາະ ເຮີ້ຍ ມາ ພໍ່ຈະເອົາເງິນໃຫ້ພໍ່ບ້ານ ຈັກຊິໄດ້ກັບ ໂອ້ ສວນຜັກສວນຫຍ້າເພິ່ນເນາະ ມັນຄືຕ່າງກັນກັບຂອງປ້າບົວລຸງພອນແທ້ເນາະ ເອົ້າ ມາຄົນລະຈັບ ກໍຕ່າງແຫຼະ ຂອງເພິ່ນລະຂຽວຊະອຸ່ມ ບັດຂອງປ້າບົວນະ ເຫັນແຕ່ດິນ ແມງຊອນ ເຫັນ ແມງຊອນ ປູກຫຼາຍພຸ້ນວະ ແມງຊອນ ແມງຊອນ ເອົາແນວໄປຕໍ່ເອົາແມງຊອນນະ ແມງຊອນກະໂດກກະເດຍ ແມ່ນອີ່ຫຼີເນາະ ເອົາອອກມາແລ້ວສາມຄູ່ແລ້ວແມງຊອນນະ ເອົາອອກໃນຫັ້ນນະ ແລ້ວໄປຂາຍອີກແມງຊອນນະ ໂອ້ຍ ມາຫັ້ນເຂົາຊື້ ມີແນວອັນນັ້ນບໍ່ ຈົດຊື່ເພິ່ນບໍ່ ບັດເວລາອັນນັ້ນກະໃຫ້ເພິ່ນແດ່ເດີ ໄດ້ ອ່ານຊື່ໃຫ້ເພິ່ນແດ່ ອ່ານຊື່ໃຫ້ເພິ່ນແດ່ ຊື່ ຖາວອນກັບສຸກສະຫວັນນະ ຖາວອນ 1000 ບາດ ພ້ອມຄອບຄົວ ແລ້ວກະສຸກສະຫວັນ 1000 ບາດ ພ້ອມຄອບຄົວ ຕົວນີ້ນະ ຂ້ອຍຈົດລາຍຊື່ ຈົດແລ້ວ ຕົວ ນັ້ນ ຂ້ອຍອ່ານເທົ່າໃດຮອບ ໄພວັນ ຕົວໄພວັນນີ້ຍັງບໍ່ເຫັນ 1000 ບາດ ພ້ອມຄອບຄົວ ແລ້ວກະມີ ເພາະວ່າບໍ່ໄດ້ບອກຊື່ມາ ຂ້ອຍກໍບໍ່ທັນໄດ້ຈົດ ໄພວັນ ຈົດແຕ່ສອງອັນ ທ່ານນີ້ ແລ້ວກະຄຸນ ແມ່ເບິ່ງເດີ ລືມຊື່ລາວແລ້ວ ລືມອີກແລ້ວ ພີ່ນ້ອງ ຊື່ເພິ່ນກໍຍາກ ຍາກ ມັນກໍເລີຍເວົ້າຊິຍາກໆແດ່ຈັກໜ້ອຍ ເອົາແວ່ນມາ ເພາະວ່າຈະອ່ານນຳກັນໄດ້ເນາະ ຄຸນນະປະພັດ ຂະນຸດເຄີ ເນາະ ພີ່ນ້ອງ ຄຸນນະປະພັດ ຂະນຸດເຄີ ຮ່ວມທຳບຸນ 300 ບາດ ສາທຸເດີ ຄຸນນະປະພັດເດີ ຢູ່ດີມີແຮງ ເນາະ ພວກກໍມາເປັນຕົວແທນທຳບຸນແທນໃຫ້ ລູກຫຼານ ທຸກຄົນ ລູກຫຼານບ້ານເຮົາເນາະ ເອົາ ຖ້າຜູ້ໃດໄດ້ເບິ່ງ FC ທັງນອກ ທັງໃນ ທັງຕ່າງປະເທດ ແລ້ວກະຢາກຮ່ວມທຳບຸນ ກະບໍລິຈາກມາທາງອັນເຟສປ້າບົວລຸງພອນໄດ້ເດີ ວັດປ້າບົວຈ້າ ດຽວຈະລົງໄປອັນມົ້ງອັນຖົມດິນອີກເທື່ອໜຶ່ງພີ່ນ້ອງ ຈະໄປຖ່າຍໃຫ້ເບິ່ງ ໃຫ້ເບິ່ງວ່າເພິ່ນຖົມກັນຈັ່ງໃດ ຈຳນວນເງິນຢູ່ 3,300 ບາດ ບາດ ເພິ່ນມາປະກອບສ່ວນໃນການຖົມເດີ່ນວັດນັ້ນແຫຼະເນາະ ລູກຫຼານບ້ານເຮົາເອງນີ້ແຫຼະ ໄດ້ປະກອບສ່ວນນຳກັນເນາະ ໃຫ້ຢູ່ດີມີແຮງຫັ້ນແຫຼະ ໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍແຫຼະເນາະ ແຕ່ລະຜູ້ລະຄົນ ລູກຫຼານບ້ານເຮົາກະຂໍໃຫ້ຢູ່ດີມີແຮງ ໃຫ້ໂຊກໃຫ້ໝານ ລ່ຳລວຍ ລ່ຳລວຍເດີ ລູກຫຼານ ເຮັດຫຍັງທຳຫຍັງກໍຈະເລີນ ຈະເລີນກັນທຸກຄົນເດີ ເນາະ ເນາະ ດຽວໄປທາງວັດກັບປ້າບົວ ນີ້ພີ່ນ້ອງ ກະຊິເຫັນເປັນອັນ ເປັນກຳແພງທະລຸນີ້ແຫຼະ ເພິ່ນທຸບອອກ ເພິ່ນຖົມດິນທີ່ມັນເປັນທົ່ງນາເກົ່າຢູ່ແລ້ວເດ້ພີ່ນ້ອງ. ຊາວບ້ານເພິ່ນຊື້ແລ້ວເພິ່ນມອບຖວາຍວັດໃຫ້ ກະຊິກວ້າງປະມານເທົ່າໃດນີ້ ເຮັກຕາ ພຸ້ນບໍ່ຈັກ ຫຼາຍເຕີບພີ່ນ້ອງ. ເພິ່ນຖົມຈາກໜ້າທາງ ຄືອັນເຫັນກຳແພງສຸດ ຈາກຕົ້ນພ້າວນີ້ມານີ້ ເປັນເດີ່ນວັດເກົ່າ ອອກມາທາງນີ້ນີ້ ເພິ່ນມອບໃຫ້ວັດ ຄືສ່ວນນີ້ ຊິລະດົມເງິນຊາວບ້ານຊ່ອຍກັນຖົມເດ້ພີ່ນ້ອງ. ວັດກະຍັງຄ່ອນຂ້າງຊິຂາດການພັດທະນາແດ່ຈັກໜ້ອຍ ເພາະວ່າເປັນໝູ່ບ້ານບໍ່ໃຫຍ່ປານໃດເນາະພີ່ນ້ອງ ໝູ່ບ້ານປ້າບົວ. ພໍ່ທ່ານເພິ່ນກະເບິ່ງແດ່ ຢູ່ຄົນດຽວພີ່ນ້ອງ ພໍ່ທ່ານກະໄດ້ ຢູ່ຄົນດຽວ. ອັນໄທບ້ານ ລົດບໍ່ເຮີ້ຍ ລົດເຮັດງ່າມ່ວງຫັກລົງບໍ່ນະ ເພິ່ນເຮັດປອກໆຢູ່ນະ ຕາຍ. ເຈົ້າຄືບໍ່ໄປພັນໃຫ້ເພິ່ນແດ່ ມາເຫັນແລ້ວກະໄດ້. ໄທ ແຮງກະເຖົ້າແລະ ລຸ້ນອ້າຍ ອັນເພິ່ນເປັນອ້າຍຂອງອັນແມ່ປ້າບົວພຸ້ນໃດ໋ພີ່ນ້ອງ ພໍ່ເຖົ້າທ່ານທີ່ຈຳວັດນີ້ນະ ແລ້ວກະຢູ່ອົງດຽວພ້ອມ. ເບິ່ງແດ່ ເບິ່ງແດ່ ຍັງແຂງແຮງຢູ່ໃດ໋. ເພິ່ນເປັນອ້າຍຂອງອັນແມ່ປ້າບົວ. ເພິ່ນຍັງແຂງແຮງ ພັນໄມ້ດັງໂປ້ງ ໂປ້ງ ໂປ້ງຢູ່ພີ່ນ້ອງ. ເຂົາເຈົ້າບໍລິຈາກເຮັດອັນນີ້ມາໃຫ້ພໍ່ບ້ານເພິ່ນ ມາ ຂ້ານ້ອຍຊິຕັດໃຫ້ ມາ ເຈົ້າໄປເວົ້ານຳເພິ່ນ ເຮັດຕໍ່ບັນຍາກາດ ຂ້ານ້ອຍເອົາເງິນມາມອບໃຫ້ພໍ່ບ້ານແລ້ວ ພໍ່ເຖົ້າ. ເງິນອັນທີ່ອັນ ສຸກກັບຖາວອນກັບໄພວັນ ຄົນລະ 1,000 ບາດ ແລ້ວກໍມີເພື່ອນເພິ່ນຄົນໜຶ່ງສົມທົບມາອີກ 300 ບາດ ເປັນ 3,300 ມອບໃຫ້ພໍ່ບ້ານລຽບຮ້ອຍ. ໂດຍ ມາຊ້າເງິນກໍໄດ້ ເພື່ອຊິມາ ຊິລົງໄປ ມາບໍ່ທັນຖົມດິນກະເດ້ ສ້າງກຳໂພງກຳແພງຕໍ່ ຫຼາຍອັນຫຼາຍແນວ. ວັດກໍຍັງຄ່ອນຂ້າງບໍ່ທັນໄດ້ລຽບຮ້ອຍພີ່ນ້ອງ ເພາະວ່າມັນ ຍັງບໍ່ທັນໄດ້ແລ້ວ ທຶນສ້າງອີ່ຫຍັງນີ້ແຫຼະ ມັນກໍບໍ່ທັນພຽງພໍເນາະ. ເບິ່ງ ກໍບໍ່ທັນໄດ້ຮຸ່ງເຮືອງເຫຼືອງເຫຼື້ອມຄືວັດບ້ານເພິ່ນນະພີ່ນ້ອງເອີຍ. ຜູ້ໃດໃຈບຸນກໍຢາກທຳບຸນກໍສົມທົບທຶນກັນໄດ້ເນາະພີ່ນ້ອງ. ນີ້ບໍລິເວນເພິ່ນຖົມຂຶ້ນໄປນີ້ພີ່ນ້ອງນີ້ ນີ້ເດີ່ນຄ່ອນຂ້າງກວ້າງ ກໍຫຼາຍຮ້ອຍລົດຢູ່ ກໍຊາວບ້ານຫັ້ນລະຊ່ອຍກັນພີ່ນ້ອງ ທີ່ເພິ່ນຖົມເດີ່ນກັນ. ເພິ່ນກໍທຸບກຳແພງໂຕນີ້ອອກນີ້. ເອື້ອຍແລ້ວມາຕັດເຖົ້າ ດຽວປ້າບົວຊິພາເບິ່ງວ່າເພິ່ນຖົມສູງລະດັບໃດເນາະ. ນີ້ພີ່ນ້ອງ ລະດັບດິນທີ່ເພິ່ນລະດົມທຶນກັນຖົມ ກະຊິປະມານນີ້ ສູງພໍສົມຄວນພີ່ນ້ອງ ຄວາມສູງປະມານເມັດກວ່າໆພຸ້ນແຫຼະພີ່ນ້ອງ ຈາກໜ້າດິນເກົ່າ ພື້ນທົ່ງ ທີ່ທົ່ງນາຂຶ້ນ ເນີ້ຍ ຊິປະມານນີ້ເນາະພີ່ນ້ອງ. ເຫັນຢູ່ບໍ່ນໍ ເຫັນກັນຢູ່ບໍ່ນໍ ກ້ອງປ້າບົວກະແຮ່ງກະຕາບໍ່ຄ່ອຍຊັດ. ນີ້ເນາະ ເພິ່ນມອບດິນໃຫ້ເປັນຂອງວັດຫັ້ນນະ ຜູ້ໃຈບຸນເພິ່ນຊື້ ກະຊິຕັ້ງແຕ່ນີ້ລະ ຕັ້ງແຕ່ມຸມຖົມມານີ້ ກະກວ້າງພໍສົມຄວນເນາະພີ່ນ້ອງ ປະມານນີ້. ນີ້ສຸດຫວ່າງທໍ່ນີ້ ກະສາທຸບຸນນຳເດີເນາະ ທຸກຄົນທີ່ເອົາເງິນມາທຳບຸນ ກະຂໍໃຫ້ມີຄວາມສຸກຄວາມຈະເລີນກັນທຸກຄົນຫັ້ນແຫຼະ ເຮັດຫຍັງທຳຫຍັງກະຈະເລີນຈະເລີນ ໃຫ້ມາໜ້ອຍກະໃຫ້ໄດ້ກັບຄືນຫຼາຍໆເນາະພີ່ນ້ອງເນາະ. ເພິ່ນຖາມເຖິງລູກເຖິງຫຼານ ເພາະວ່າຄອບຄົວປ້າບົວກໍເປັນຍາດກັບເພິ່ນ ກັບພໍ່ເຖົ້າທ່ານ ທີ່ເພິ່ນຈຳວັດ ເປັນຍາດກັນຈິງໆນີ້ນະພີ່ນ້ອງ. ແຕ່ເພິ່ນອາຍຸຫຼາຍ ແຕ່ເພິ່ນກໍຍັງແຂງແຮງ ກະນະມັດສະການນະ. ປ້າບົວກໍເວົ້ານຳພະນຳສົງກໍບໍ່ຄ່ອຍເປັນເດ້ພີ່ນ້ອງເອີຍ. ກໍເພາະວ່າເພິ່ນເປັນຍາດກັນ ແລ້ວກໍເວົ້າກໍຊິຄ່ອນຂ້າງແບບໃກ້ຊິດທຳມະດາແດ່ໜ້ອຍໜຶ່ງຫັ້ນນະພີ່ນ້ອງ. ໃຫ້ລຸງພອນຊ່ອຍເພິ່ນຊະ ມາພໍ້ພໍດີ. ແດດກໍເລີ່ມຮ້ອນແຫຼະ ກະແນວພໍ່ອອກຍາມມື້ເຊົ້າແຫຼະ ບໍ່ໃຫ້ພໍ່ອອກມາຕັດໃຫ້ ເພິ່ນມາຕັດເອງ. ໂອ້ ເບິ່ງແດ່ພີ່ນ້ອງ ເພິ່ນເກງໃຈຮອດອັນອອກຕົນຍາດໂຍມ ເຂົາບໍ່ອຶດແຕ່ວຽກເຂົາ ໃຫ້ເຂົາເຮັດວຽກແນວອື່ນໄປ ແນວນີ້ເຮັດໄດ້ເຮັດບໍ? ເທື່ອໄມ້ຫັກທັບມັນເດ້ສະ ຢູ່ຜູ້ດຽວເນາະ. ໂດຍ ພີ່ນ້ອງ ປ້າບົວກໍຊິເກັບພາບບັນຍາກາດ ເປັນຕົວແທນການທຳບຸນໃຫ້ນ້ອງໆ ພີ່ໆ ທັງສາມສີ່ຄົນໄວ້ສ່ຳນີ້ແຫຼະເດີຈ້າພີ່ນ້ອງ. ເອົາໄວ້ພົບປ້າບົວໃນຄລິບໜ້າຈ້າ. ອຳລາພາຈາກແລ້ວຈ້າ. ໃຫ້ລຸງພອນເພິ່ນເຮັດໃຫ້ເສັດກ່ອນ ຈັ່ງຊິກັບກະ ໄດ້ກໍມາແຫຼະ ພີ່ນ້ອງ. ໂດຍ ສະບາຍດີ.